စစ်တွေအခြေစိုက် စစ်ကောင်စီတပ်ရင်းတိက လက်နက်ကြီး ဒရုန်းတိနန့် မကြာမကြာ ပစ်ခတ်တိုက်ခိုက်နီစွာကြောင့် စစ်တွေမြို့နယ်က ကျေးရွာတိက နေအိမ်တိ ထိခိုက်ပျက်စီးမှုတိ များပြားလာနီပါရေ။ ဝါဘိုကျေးရွာမှာဆိုကေ စစ်တွေမြို့ စစ်ကောင်စီတပ်ရင်းတိက လက်နက်ကြီး လေကြောင်းအပါအဝင် ဒရုန်းတိနန့် ပစ်ခတ်စွာကြောင့် ဆေးရုံနန့် နေအိမ် 200 ကျော်တိ မီးလောင်ပျက်စီးခရာလို့ ဒေသခံတိဘက်က သိရပါရေ။ စစ်တွေမြို့မြောက်ဘက် 14 မိုင်အကွာမှာ ဟိန်းရေ ဝါဘိုကျေးရွာမှာ အိမ်ခြေ 300 ကျော်ဟိန်းပြီးကေ လူဦးရေ 1000 ကျော်နန့်အတူ တိုက်နယ်ဆေးရုံဟိန်းရေ ကျေးရွာတစ်ရွာ ဖြစ်ပါရေ။ ကျေးရွာသားတိစွော့လည်း အနီးပတ်ဝန်းကျင်မှာ တိုက်ပွဲဖြစ်ပွားမှုနန့်တတူ စစ်ကောင်စီဘက်က လေကြောင်း လက်နက်ကြီး ပစ်ခတ်မှုတိကြောင့် 2024 နှစ်ကုန်ပိုင်းက စလို့ နေရပ်စွန့်ခွာထွက်ပြေး တိမ်းရှောင်နီကြရပါရေ။ စစ်တွေမြို့ အနီးနားက ကျေးရွာတိ ဖြစ်တေ ဝါဘို၊ တောကန်၊ ကျားမသောက်၊ ကျောက်တန်းကြီး၊ မင်းလှ စရေ ကျေးရွာတိကို စစ်တွေအခြေစိုက် စစ်ကောင်စီတပ်ရင်းတိက လက်နက်ကြီး လေကြောင်းတိနန့် နီစဉ် ပစ်ခတ်နီစွာကြောင့် နေအိမ်တိ အားလုံးနီးပါး ပျက်စီးခရာလို့ ရွာသားတိက ပြောခဲ့ပါရေ။ လက်ရှိမှာတော့ခါ စစ်တွေမြို့နယ်အတွင်း စစ်ကောင်စီနန့် အာရက္ခတပ်တော်တို့စွော့ လက်နက်ကြီး နှစ်ဖက် အပြန်အလှန် ပစ်ခတ်မှုတိ ဟိန်းနီပါရေ။ မြို့တွင်း အခြေအနေကတော့ကေ စစ်ကောင်စီက စစ်တွေမြို့ ပတ်ပတ်လည်ကို ခြံစည်းရိုး ကာရံပနာ လုံခြုံရေး တိုးမြှင့်ထားပါရေ။